ಕರಿಷ್ಯೆ ಅಣ ವಿಶೇಷವಾದ ಗ್ರಾಮದ ತಲಪಾಡದ ದುರ್ಗಾಪುರ ದೇವರನ್ನು ಈ ಜಾಗಕ್ಕೆ ಸಂಬಂಧಪಟ್ಟ ನಾಗದೇವರನ್ನು ಅಲಂಕಾರವನ್ನು ಧರ್ಮದೇವರನ್ನು ಅಂಜಲಿ ಪರಿಸರದ ಇಷ್ಟಾರ್ಥವಾಗಿ ಹೊರಗತ್ತೆ ಒಂದು ಪ್ರಾರಂಭ ಕಾರಣ ಭಕ್ತಿಪೂರ್ವಕವಾದ ಪ್ರಾರ್ಥನೆ ವಾಸ್ತವವಾದ ಆ ಸತ್ಕರ್ಮದ ಸ್ಥಳ ಶುದ್ಧಿಗೋಸ್ಕರವಾದ ಕರ್ಮವಂತ ವಿಘ್ನಯ ಪರಿಹಾರಾರ್ಥವಾದ ಮಹಾಗಣಪತಿ ದೇವರನ್ನು ಸ್ವಸ್ತಿಕಾಮಧ್ಯ ಆವಾಹನ ಧ್ಯಾನ ಆವಾಹನಾದಿ 14 ಗಂಟೆ ಉಪಚಾರ ಪೂಜೆ ಅಗ್ನಿಮಧ್ಯ ದೇವರ ಆವಾಹನ ಇಟ್ಟೊಂದು ಅಷ್ಟದ್ರವ್ಯಾಹುತಿನ ದೇವರ ಸನ್ನಿಧಾನಕ್ಕೆ ಅರ್ಪಣೆ ಇಟ್ಟೊಂದು ಸಂಧ್ಯಾಕಾಲದ ಆರಾಧನೆ ಧರ್ಮದೇವಳಿಗೆ ನೃತ್ಯ ಸೇವೆ ಸಂಕಲ್ಪ ಉಂಟು ವಾರ್ಷಿಕವಾದ ಮಲ್ಟು ಮರುದಿಲ್ಲ ಈ ವರ್ಷದ ಆ ಮಲ್ಪೆಗೆ ದುಂಬು ಮಲ್ಪು ಭಕ್ತಿದ ಗಣಯಾಗನೆ ಕ್ಷಮಾ ಸಮುದ್ರ ರಾಜ್ಯದ ಮಹಾಗಣಪತಿ ದೇವರು ತನ್ನ ಸುವರ್ಣ ಭಂಡಾರವು ಸ್ವೀಕಾರ ಮಾಡಿಕೊಂಡು ಧನತ್ಯಾಗ ಸಮೃದ್ಧಿಗೋಸ್ಕರವಾದ ಕಲಶಾಭಿಷೇಕ ಮಾಡಿಕೊಂಡು ಸಂಧ್ಯಾಕಾಲದ ಆ ಧರ್ಮದೇವ ಸತ್ಕರ್ಮ ನಡಪಾಡಿ ಗ್ರಾಮರಾಜ್ಯ ವೀಕ್ಷಣೆ ನಮ್ಮನ್ನು ಭಕ್ತರಾಗಲ್ಲ ಇಷ್ಟಾರ್ಥವಾಗಿ ಎದುರುಕೊಳ್ಪಂಚ ಕಾಮದೇವವಾದಿ ಮನ್ನಣ ಬೆರಪಂಚ ಆ ಮಲ್ಪಿ ಸತ್ಕರ್ಮ ಸ್ವೀಕಾರ ಮಾಡಿಕೊಂಡು ಪ್ರಸನ್ನ ಕಾರಣ ಶ್ರೇಷ್ಠ ಪ್ರಸಾದ ಅನುಗ್ರಹಿಸಿಕೊಳ್ಳಿ ಎಂದು ಮಹಾಗಣಪತಿ ದೇವರ ಸನ್ನಿಧಾನಗಳು ಧರ್ಮದೇವರ ಸನ್ನಿಧಾನ ಪ್ರಾರ್ಥನೆ ಮಾಡಿಕೊಂಡು ಆ ಮಂಗಲ ಕರ್ತವ್ಯಕ್ಕಿಂತ ಪ್ರವರ್ತನೆ. ಶ್ರೀ ಗುರುಭ್ಯೋ ನಮಃ. ಓಂ ಶ್ರೀ ಮಹಾಗಣಪತೇ ನಮಃ. ಓಂ ಮಂಗಲಂ ಭಗವಾನ್ ವಿಷ್ಣುಃ ಮಂಗಲಂ ಮಧುಸೂದನ ಮಂಗಲಂ ದೇವಕೀ ಪುತ್ರ ಮಂಗಲಂ ಗರುಡಧ್ವಜ ತದ್ರುದ್ರಾಯ ಪ್ರಚೇತಸೇ ಮೇರಟ್ಟಾಮಾತ್ಮಾಧಿಪತಿಮೃತಾಂ ದೇವಂ ದುರ್ಗಾಂ ಧ್ಯಾತುರ್ಗತ್ಪಟನೀಂ ದುರ್ವಾದಶ್ಯಾಮಲಾಂ ಚಂದ್ರಧ್ವಜ್ಜಲಶೇಖರಾಂ ರಮಾಪೀತಮಾಸೋಸಂ ಚಕ್ರಂ ಶಂಕವಿಷಂ ತುಧೃತೀಂ ತುಧಂಡವಾನಾಂ ಶಿರೋಃ पुत्रेवाभयकामदी सकटवन्ता शान्तरत्वभन्तात् कुर्वन्त मङ्गलिनि पाठ्य ग्रामाद् अखिलवन्त कोरियरादि इदे पाठ्य ग्रामाद्देवता महाकुलदेवता प्रारम्भकाले प्रार्थनां समर्पयामि तत्ते यजमानस्य पुरोत्तरदेवं रामानाम्यः जानकीनाम्यः अशोकानाम्यः राजेश्वरीनाम्यः जोकुल शिकानाम्यः श्रीदेवतानुग्रह प्राप्तत्वे धर्मदेवता सान्निध्या वृद्धत्वे धर्मदेवता बिम्बशुद्धत्वे गुरुणीषु पूजापत्रिकव्य पुण्याः वाचनमेलनोत्तर समस्त महागणपतिहोमसहित धर्मदेवता सान्निध्या वृद्धते कलशाभिषेकसहित सर्वाराधनाख्यञ्च कर्म करिष्ये खेदिर्तದೆ ನೀರು ಮೈತ ಹರಿವನ ಬುಡ್ಲಿ ಆಗಮನಾತಂತ್ರ ದೇವಾನ ಗಮನಾತಂತ್ರ ಗುರವೇ ಘಂಟಾರ ತತ್ರ ದೇವತಾ ಪಾನನಾಚ ಕಂಠಾನಾಥಂ ಕೃತ್ವಾ ಶ್ರೀ ಗುರುಭ್ಯೋ ನಮಃ. ಓಂ ಧೃತೀತ ಗಣಪತೆ ಗಣೇಶ ಪ್ರಾಥಮಿಕ ವಿನಾಂ ನರತೆ ದುಕ್ತಿಯತೆ ಕಿಂಚನಾರೇ ಮಹವರ್ತಂ ಮಾಘಮತ್ತಂ ಚಿರಪಾದಿ ಶ್ರೀ ಮಹಾಗಣಪತಿ ನಮಃ. ಇದಪಾದಿ ಪ್ರಾರಂಭಕಾಲೇ ಪ್ರಾರ್ಥನಾ ನರ್ಪಯಾ ಮಂಗಲಂ ಭಗವಾನ್ ವಿಷ್ಣುಃ ಮಂಗಲಂ ಮಧುಸೂದನ ಮಂಗಲಂ ದೇವಕೀ ಪುತ್ರ ಮಂಗಲಂ ಗರುಡಧ್ವಜ. ಓಂ ಶ್ರೀ ಗುರುಭ್ಯೋ ನಮಃ. ಶ್ರೀ ಮಹಾಗಣಪತಿ ನಮಃ. ಧೃತೀತ ಗಣಪತೆ ಗಣೇಶ ಪ್ರಾಥಮಿಕ ವಿನಾಂ ನರತೆ ತತ್ಯಜನಾರೇ ಮಹವರ್ತಂ ಮಾಘಮತ್ತಂ ಚರಣವತಿ ಭುಗಣತಿಮಾವಾಹಯಾಮಿ ಮಹಾಗಣಪತಿಮಾವಾಹಯಾಮಿ ಸ್ವಹಾ ಗಣಪತಿಮಾವಾಹಂ ಭೂರ್ಭುವಃ ಮಹಾಗಣಪತೆ ನಮಃ. ಮನ್ನೋದ್ದೀತಾಭ್ಯಾಂ ಪೂಜಯಂತು ಶ್ರೀ ಶ್ರೀ ಮಹಾಗಣಪತೆ ನಮಃ. ಧೂಮಾಗ್ರಾಪಯಾಮಿ. धर्मदेवता धर्मदेवता सान्निध्यावृत्तु धर्मदेवता ओम आयुधशुद्धिरस्तु ओम गंगा सिंधुरस्वती च कृष्णा भीमरती च मुद्रयो श्रीगण्डकी गोमती कावेरी बलाप्रयागता नेत्रावृत्ताधयो लब्धश्रीहरिमाधवं गजभवाः पुरिञ्च कैतरबलिम्म ओम अनते कलेवरे उदं जाह्नवीतयं वैद्यो नारायणो हरिः पूर्णप्रद्वयस्तु भगवत्कारधातकः श्रीदेवतानुग्रहः प्राप्तिरस्तु अकालवत्हरणं सर्वव्याधिनिवारणं सर्वदुरितोपशमष्टमादोधकं शुभं जरीभूदेवादिगत्ते कलेवरे औषधं जाह्नवीतयं वैद्यो नारायणो हरिः ओम पुरस्यां दिशिवृत्तनामि दक्षिणस्यां दिशिवृत्तनामि पश्चिमस्यां दिशिवृत्तनामि उत्तरस्यां दिशिवृत्तनामि ओम दक्षिणस्य ईशानां भावं आधारवृत्ते नमः संवृत्ते नमः सम्पूर्णा नमः सम्पूर्णा नमः नमः वरुणाजलात्ते नमः वायुप्रणते नमः ईशाना विद्याधृते अनन्तानगात्ते नमः। ब्रह्मणे लोकरुद्रान् महादण्डान् महाकाशान् गणान् त्वागुत्समधुगणपतिगणेशावाहनं गावं गणान् त्वां गणपतिं भवामहे कविं कामशास्त्रविद्राकाः श्री महागणपते नमः। सम्प्रत्येन महापम्प्रभान् महासंवृद्धान् नमः। मम मेधान् महासंवृत्ते महावन्दकं महेन्द्रापुराते। श्रीं क्लीं ग्लौं गं गणपते बलवरदे प्रसादाय श्रीं क्लीं ग्लौं गं गणपते श्रीं क्लीं ग्लौं गं गणपते बलवरदे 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 श्रीं क्लीं ग्लौं गं गणपते बलवरदे। श्रीं क्लीं ग्लौं गं गणपते बलवरदे पद्माराय धन्नाशम्भरूपी अहं सोमामनसंविवर्णहं चित्तार्गभूषणं भजं अहं दादामि ध्रुवीं भृत्नाते प्रावेजमानासन्नते अहं राष्ट्री सङ्घमाने सूनां श्रीं क्लीं ग्लौं गं गणपते बलवरदे श्रीं क्लीं ग्लौं गं गणपते तर्पणा किञ्चित् सत्यप्रजाभ्य प्रपालयन्तां न्यायेन पुष्पायास्तुष्मिणी। प्रसन्नकाले प्रार्थना रमापतिं पूर्णगुणकुन्दं व्यासञ्च विज्ञासहत्वान् गुणप्रबोधं क्रमाद्गुरुं च मम श्रीगुरुभ्यो नमः। प्रार्थनां अर्पयामि। निपदीतगणपते गणेश स्वर्णवर्णवलनं समिद्धं विश्वतोमुखं శ్రీజ్ఞమృడాన్మః ప్రాణత్విశంభరమాత్మే మహ ప్రార్థనాం సమర్పయామి। దేవతా సన్నిధానుడు ప్రసన్నకారుడు భక్తిపూర్వక ప్రార్థన మహాగణపతి ದೇವರನ್ನು ಸ್ವಚ್ಛಿಕಾಮಧ್ಯದ ಆವಾಹನ ಮಾಡ್ತುಂದು ಕರ್ತುಕ್ತ ಧ್ಯಾನ ಆವಾಹನಾದಿ 15 ಘಟ್ಟದ ವಿಚಾರ ಪೂಜೆ ಅಗ್ನಿಮಧ್ಯ ದೇವನ ಆವಾಹನ ಮಾಡ್ತುಂದು ಕುರಿಂಚಿತ ಭಕ್ತಿ ಅಷ್ಟದ್ರವ್ಯ ಆಹುತಿನ ಕ್ಷಮಾಸ್ಮಂತರಾಂಚಿತ ದೇವರು ಇಂಜಿಂಜ ಆಹುತಿನ ಸಾವಿರ ಸಾವಿರ ಸಂಖ್ಯೆ ಸ್ವೀಕಾರ ಮಾಡ್ತುಂದು ಈ ಕ್ಷೇತ್ರದ ಸೂಚಿತವಾಂಚಿತ ಸಮಸ್ತ ದುರಿತ ದೋಷಗಳು ಮಾತ್ರ ದೂರದರ್ಶನಾದಿ ಅಗ್ನಿಮಯ ದೂರದರ್ಶನಾದ ಇದು ಆ ಸಂಧ್ಯಾಕಾಲದ ಆ ಧರ್ಮದೇವ ಸಂತೋಷ ಚಿತ್ತ ಸ್ವೀಕಾರ ಮಾಡ್ತಾನೆ ನಾಡಿಗೆ ರಾಮರಾಜ್ಯದ ಭಕ್ತಿಯನ್ನು ಈ ಮಣ್ಣು ಬರೆದು ಭಕ್ತಿರ ಧರ್ಮದೇವನ ಸನ್ನಿಧಾನ ಪ್ರಾರ್ಥನೆ ಮಾಡಿ ನಾಡಿಗೆ ಇಷ್ಟಾತನಗೆ ಹಿತ ಕೊಟ್ಟು ಕಾಮಧೇನವಾದಿ ಮಣ್ಣನ್ನು ಮೇಲ್ಪಂಚಿತ್ತು ಯೋಗನ ಈ ಚಾಕ್ರ ದಾಖಲೆಗೆ ಅಂಚೆ ನಮ್ಮೊಂದು ಭಕ್ತರಿಗಳ ಸಕಲ ಇಷ್ಟಾತನು ಅಂಚಿನ ಆರೋಗ್ಯನ ದೀರ್ಘಾಯುಷ್ಯನು ನಲ್ನಾಥ್ ಈ ವ್ಯವಸ್ಥೆ ಧರ್ಮಕಾರ ಪಂಚಿತ್ತು ಯೋಗನ ಮಹಾಗಣಪತಿ ದೇವರು ಪ್ರಸಾದ ರೂಪಾದ ಅನುಗ್ರಹಿತ್ಕೊರ್ಲಿ ಬಂದು ದೇವರ ಭಕ್ತಿ ರೂಪಾದ ಪ್ರಾರ್ಥನೆ ಮಾಡ್ತಾರೆ। ಗಣಪತಿ ಗಣೇಶ ಪ್ರಾಥಮಿಕ ವೇನಾಂ ನರತೆ ತತ್ಕ್ರಿಯತೆ ಕಿಂಚನಾರೇ ಮಹರ್ಕಮ್ಮಾಗಮತಮಚ್ಚ ಶ್ರೀ ಮಹಾಗಣಪತಿ ಮಹಾಪ್ರಾರ್ಥನಾಂ ಸಮರ್ಪಯಾಮಿ। ಮಹಾಗಣಪತಿ ಪಾದಾರಕ್ಕೆ ಗೋವಿಂದಾನಿ ಗೋವಿಂದ ದೇವರ ಪಾದ ಪ್ರಾರ್ಥನಾಂ ಸಮರ್ಪಯಾಮಿ। ಮುಚ್ಚುತ್ತಲೇ ಯಾನಿ ಕಾಂಜ ಪಾಪಾಂಜನ್ಮಾನ್ ಭರತಿ ಪದೇ ಪದೇ ಪಾಪೋಹಂ ಪಾಪಕರ್ಮಣ ಪಾಪಾತ್ಮ ಪಾಪಸ್ಮೃತ್ವ ತ್ರಾಹಿ ಮಾಂ ಕೃಪಯಾ ದೇವಾ ಶರಣಾಗತವತ್ಸಲ ಅನ್ಯಥಾ ಶರಣಂ ನಾಸ್ತಿ ತ್ವಮೇವ ಶರಣಾತ್ಮಾತ್ ಕಾರುಣ್ಯ ಭಾವೇನ ರಕ್ಷ ರಕ್ಷ ಗಣನಾಯಕಸ್ಯ ಮಹಾಗಣಪತಿ ನಮಃ। ಪ್ರದಕ್ಷಿಣ ನಮಸ್ಕಾರಾನ್ ಸಮರ್ಪಯಾಮಿ। ಯಾನ್ ಪಳ್ಳಕಿನ ಮಾತೆಲ್ಲ ಪಳ್ಳಿ ಸ್ವಸ್ತಿ ಶ್ರದ್ಧಾಂ ಮೇಧಾಂ ಯಶಃ ಪ್ರಜ್ಞಾಂ ವಿದ್ಯಾಂ ಬುದ್ಧಿಂ ಶ್ರಿಯಂ ಬಲಂ ಆಯುಷ್ಯಂ ತೇಜಃ ಆರೋಗ್ಯಂ ದೇಹಿ ಮೇ ಗಣನಾಯಕ ದೇಹಿ ಮೇ ಹವ್ಯವಾಹನ ದೇವರ ಪಾದದ ಶ್ರೀ ಮಹಾಗಣಪತಿ ಮಹಾಪ್ರದಕ್ಷಿಣ ನಮಸ್ಕಾರಾನ್ ಸಮರ್ಪಯಾಮಿ। ಮಹಾಗಣಪತಿ ನಮಃ। ಬ್ರಾಹ್ಮಣೇಭ್ಯೋ ನಮಃ। ಗಂಧಾಸಕಲಾರಾಧನೈಃ ಹಿರಣ್ಯಗರ್ಭಸಪ್ತಂ ಹೇಮಬೀಜಂ ಪ್ರಭಾವತೋ ಅನಂತಪುಣ್ಯವರ್ಮಶಾಂತತಾಂ ಶರಣಣ್ಯಂ ಪ್ರಪಾದಯಾಮಿ। ಸಾಂಗತಾಪರಶುದ್ಧಿರಸ್ತು ಶ್ರೀಜಗದಾನುಗ್ರಹ ಪ್ರಾಪ್ತಿರಸ್ತು। ಶುಭರಾತ್ರಿ। ಓಂ ಸಿದ್ಧಾಜನಾಮುಕ್ತತಪೋಃ ಮುಕ್ತ್ಯಾ ಶುದ್ಧೋ ವಂದಿತಂ ಚ ಮಂತ್ರಹೀನಂ ಕ್ರಿಯಾತೀನಂ ಸಂಪೂರ್ಣಾರ್ಧನಾತ್ತನ್ನಮಯಾ ದೇವ ಪರಿಪೂರ್ಣಂ ಮಹಾಕಾಯೇನ ವಾಚಾನುಸಂಧಾತ್ಮನಾಭಾಂ ಭಾವಾತ್ಕರ್ಮಚಿತ್ತಕಲಂ ಪ್ರತ್ಯ ಧರ್ಮದೇವತಾ ಸಾರಥ್ಯಾವೃದ್ಧತೆ ಬಿಂಬಶುದ್ಧತೆ ಮಯಾ ಕೃತಾಚರದ ಪಂಚಕವ್ಯ ಪುಣ್ಯಾಹ ವಾಚನಮೇನವತ್ಸರ ಆಗಮಿಸುತ್ತ ವಿಘ್ನಪರಿಹರಾತೆ ಶ್ರೀ ಪ್ರಾಪ್ತತೆ ಮಯಾ ಕೃತಾಚರದ ಗಣ್ಯಾ ಗಣ್ಯ ಭಗವಾನ್ ಶ್ರೀ ಮಹಾಗಣೇಶ್ವರ ಸ್ವಾಮಿ ಸಜೀವನೆ ಮಹಾಗಣೇಶ್ವರ ಸ್ವಾಮಿ ಚರಣ ವಿಗಲಯೋ ಸಮರ್ಪಿತ ಚರಣ ವಿಗಲಯೋ ಸಮರ್ಪಿತ ಶ್ರೀ ಕೃಷ್ಣಾರ್ಪಣಮಸ್ತು। ಪೂಜಾ ಕಾಲಿ ಹೋಮ ಕಾಲಿ ಮಂತ್ರತಂತ್ರ ಸರ್ವರ್ಣಕ್ಷಾರೋಪಾತನ್ನಾಂ ಶ್ರೀಮಂಕೃತಾಮಹಂತಾಂ ಮಹಾಗೋವಿಂದಾನ್ ಮಹ ಅಚ್ಯುತಾಮಹಂತಾನ್ ಮಹಾಗೋವಿಂದ ಮಹತ್ತಾಮಂತಾನ್ ಮಹಾಗೋವಿಂದ ನಾರಾಜನಾಯ ನಮಃ। ಸ್ವಾಮಿ ಪ್ರಸಾದಂ ದೇಹಿ ಪ್ರಸಾದೋತ್ತ ಶ್ರೀ ಮಹಾಗಣೇಶ ಪ್ರಸಾದ ಸಿದ್ಧಿರಸ್ತು ಶ್ರೀ ಧರ್ಮದೇವತಾನುಗ್ರಹ ಪ್ರಾಪ್ತಿರಸ್ತು। ಮುಸತಿ ಪಲ್ಲಿ ಕೇಶವಾಯ ಸ್ವಾಹ ನಾರಾಯಣ ಸ್ವಾಹ ಮಾಧವಾಯ ಸ್ವಾಹ ಗೋವಿಂದಾತ್ಮಃ ಕೇಶವಾತ್ಮಃ ನಾರಾಯಣಾತ್ಮ ಮಾಧವಾತ್ಮಃ ಗೋವಿಂದಾತ್ಮಃ ಆನತ್ತೋ ಕೇತನ ಯೇಮಾನ ಆಯುಷ್ಮಾನ್ ಕುಷ್ಮ ಶ್ರೀಶ್ವರೀಶಃ ವೀರಾನಾನುದ್ರವಾಮಿ ತಹಿಷ್ಮन्तಃ ಸತಮಿದ್ಭವಾಮಹೇ। ನಮಸ್ತೆ ಗಾರವತ್ತಾಯ ನಮಸ್ತೆ ದಕ್ಷಿಣಾಗ್ನೇಯ ನಮಃ ಆವಾಹನೀಯಾಯ ಮಹಾದೇವೀ ನಮೋ ನಮಃ। ದೇವಮುಖಂದ್ರಭ್ಯೋ ನಮಃ। ಗಣಪತೇ ನಮಃ। ಲಕ್ಷ್ಮೀರಸ್ವರಿಗ್ರಹ ಕಮಲಬಹುರತ್ನರತ್ನಾಥಃ ಭೂತಚಂದ್ರಭೂಷಣ ಪ್ರಸಾದ ಕೆಳಗೆ ಬೀಳಿ ಭೂತಚಂದ್ರಭೂಷಣಸ್ವರ ಪ್ರಸಾದಿಸಿದೆ। ಓಂ ಲಕ್ಷ್ಮೀರಸ್ವರಿಗ್ರಹ ಕಮಲಭೂಹತ್ಮರತ್ನಾಥಃ ಭೂತಚಂದ್ರಭೂಷಣಸ್ವರಗುರುಶಿಷ್ಟಾಪನಃ ಬ್ರಹ್ಮಾಂಡಂ ವರಮಂದಿರಂ ಸುರಗಣಾಸ್ಯ ಪ್ರಭೋತ್ರಿಪಕಾಃ ಸತೈಲೋಕುಟುಂಬಮಾನವನಃ ಕುರ್ಯಾद्धरे ಮಂಗಲಂ ಬ್ರಹ್ಮಾವಾಗ್ನೀಶ ಶೇಷಗುರುಡ ದೇವೇಂದ್ರ ಕಾಮೋ ಗುರುಹಸ್ತಂದ್ರಾರ್ಕೋ ವರುಣದತ್ತೇಷ ವಿಘ್ನೇಶ್ವರನಾಸತ್ಯೇಂದ್ರತರಮಧ್ಯತಃ ಪ್ರಜನ್ಮಿತ್ರಾಧಯಃ ತ್ರೈಕಾಸುರಗುಣಾಃ ಪ್ರಜ್ಞನಂ ಕುರ್ವಂತರಮಂಗಲಂ ಕುರ್ವಿಜ್ಞಾಂ ಧರ್ಮತಾಭ್ಯೋ ನಮಃ। ಸಾನ್ನಿಧ್ಯಾಭಿವೃದ್ಧಿರಸ್ತು ಸಾನ್ನಿಧ್ಯ ಅಭಿವೃದ್ಧಿರಸ್ತು ಸಾನ್ನಿಧ್ಯ ಅಭಿವೃದ್ಧಿರಸ್ತು ಧರ್ಮದೇವತಾ ಸಾನ್ನಿಧ್ಯ ಅಭಿವೃದ್ಧಿರಸ್ತು। ಓಂ ಧರ್ಮತಾಭ್ಯೋ ನಮಃ। ಮಹಾನೈವೇದ್ಯಂ ನಿವೇದಯಾಮಿ। ನಂತರ ಕರ್ಮ ಕರಿಷ್ಯೆ ಬನ್ನಿ ಧೂಪ ಓಂ ಧೂಪಃ। विराजन्तां न्यायेन मार्गेण महिषाः गोब्राह्मणेभ्यः शुभमत्त नित्यं लोकाः समस्ताः सुखिनो भवन्तु। काले पुरुषबुद्धन्यापृथिवीशिष्टाचारिणी देशोऽयं क्षोभभिन्न काले प्रार्थना किञ्च कर्म करिष्ये। श्रीगुरुभ्यो नमः। श्रीमहागणपतये नमः। ॐ ग्रामस्य धर्मदेवताभ्यो नमः। स्थलस्य ಕೊರಗಜ್ಜನಾಮಕ ಧರ್ಮದೇವತಾಭ್ಯೋ ನಮಃ। ಪ್ರಾರ್ಥನಾ ಸಮರ್ಪಯಾಮಿ. ದೇವತಾ ಸನ್ನಿಧಾನುಡು ತಲಪಾಡದಪ್ಪೆನ ಈ ಜಾಗ ಸಂಬಂಧಪಟ್ಟ ನಾಗದೇವರನ್ನು ಅಲಂಕಾರುಡು ಸುತ್ತಲಿನ ಈ ಮಣ್ಣದ ಈ ಪರಿಸರದ ಜನಕನ ಭಕ್ತಿಗೆ ಒಲಿದು ಬರ್ತದೆ. ನಮ್ಮ ಇನ್ನೋಡ ರಕ್ಷಣೆ ಮಟ್ಟನ್ನು ಬರ್ತದೆ. ಆ ಕೊರಗಜ್ಜನದ ಮುದಿಯೊಂದು ಧರ್ಮದೇವನ ಪ್ರಸನ್ನ ಕಾರಡು ಭಕ್ತಿಪೂರ್ವಕವಾದ ಪ್ರಾರ್ಥನೆ ಮಾಡುವಾಗ ಈ ಪರಿಸರಡು ನಮ್ಮ ಸಕಲ ಕಷ್ಟವನ್ನು ಪರಿಹಾರ ಮಾಡ್ತೊಂಡಗೋಸ್ಕರವಾದಿ ಆ ಧರ್ಮದೇವನ ಆರಾಧನೆ ಮಾಡ್ಕೊಂಡು ಪ್ರತಿಷ್ಠಾಪನೆ ಮಾಡ್ತೊಂದು ಭಕ್ತಿದ ಸೇವೆಯನ್ನು ಅಕಲ ಸನ್ನಿಧಾನಕ್ಕೆ ಅರ್ಪಣೆ ಮಾಡ್ತೊಂದು ನಮ್ಮ ಇಷ್ಟಾರ್ಥವನ್ನು ಪಡೆಯೊಂದಿಲ್ಲ. ಅಂಚಿನ ಈ ವರ್ಷದ ಬಾಬ್ದು ವಾರ್ಷಿಕವಾದ ಸೇವೆ ನಡಪಣಕ್ಕೆ ದುಂಬು ಸಮಸ್ತ ವಿಘ್ನಭಯ ಪರಿಹಾರಾರ್ಥವಾದ ಗಣಪತಿ ಹೋಮ ಮಾಡ್ತೊಂದು ಆರ್ನ ಅನುಗ್ರಹ ಪಡೆಯೊಂದು ಧರ್ಮದೇವನ ಸಾನ್ನಿಧ್ಯಾವೃತ್ತಿಗೋಸ್ಕರವಾದ ಕಲಶಾಭಿಷೇಕ ಕಿಂಚಿತ್ ಸೇವೆನ ಮಾಡ್ತೊಂದು ಸಂಧ್ಯಾಕಾರಡು ಅಕ್ಲಿಗೆ ನೃತ್ಯ ಸೇವೆನ ಅರ್ಪಣೆ ಮಲ್ಪರಲ್ಲ. ಕ್ಷಮಾ ಸಮುದ್ರಾಂಜಿತ್ತು ಧರ್ಮದೇವರು ಮಲ್ಪಿ ಸತ್ಕರ್ಮನು ತನ್ನ ಸುವರ್ಣಭಂಡಾರಕ್ಕೆ ಸ್ವೀಕಾರ ಬಿಟ್ಟೊಂದು ಗ್ರಾಮರಾಜ್ಯದ ಭಕ್ತಜನಕಲು ಬರ್ತದೆ. ಅಕಲ ಸಕಲ ಕಷ್ಟವನ್ನು ಪನ್ನಾಡಿಗೆ ಇಷ್ಟಾರ್ಥನಿಗೆ ಹೆಚ್ಚು ಕಾಮಧೇನುವಾದ ಮೇರೆ ಪಡೆದಿತ್ತು ಯೋಗನೆ ಅಂಚನೆ ಪರಿಸರದ ಅಕ್ಲಿ ಬತ್ತಂಜಿ ಎಂಚಿನ ಕಷ್ಟಡುತ್ತನ್ನು ಮಾತ ಪರಿಹಾರಾದ ಇಷ್ಟಾರ್ಥ ಸಿದ್ಧಿನ ಮೂಡಿಯರು ಮಾತ ಸೇವೆ ಮಲ್ಪದ ಅಕ್ಲಿಗಳ ಆರೋಗ್ಯವನ್ನು ದೀರ್ಘಾಶನ ಕುರಿತು ಅಕಲ ಕೈತು ಆ ಸೇವೆನ ಅಲ್ಪ ಒಂದು ಈ ಮಣ್ಣುಡು ಇಂಚ ತಲ್ಪಾಡದಪ್ಪೆ ಅಲಂಕಾರಗಳು ಸತ್ತರು ಕೀರ್ತನೆಗಳೆಲ್ಲ ಉಳ್ಳೆರ ಅಕಲ ಅಪ್ಪಣೆ ಪ್ರಕಾರವಾದ ಈ ಮಣ್ಣುಡು ಆ ಧರ್ಮದೇವಳ ಕೀರ್ತಿ ಮೇಲ್ಪಂಜಿತ್ತ ಯೋಗನ ನಮಗೆ ಪ್ರಸಾದ ರೂಪವಾದ ಅನುಗ್ರಹಿತ್ಕೊರ್ಲಿ ಪಂದು ಆ ಧರ್ಮದೇವಳನ ಪ್ರಸನ್ನ ಕಾರಣ ಭಕ್ತಿಪೂರ್ವಕವಾದ ಪ್ರಾರ್ಥನೆ ಕೊರಗಜ ನಾಮಕ ಧರ್ಮದೇವತಾಭ್ಯೋ ನಮಃ. ಪ್ರಸನ್ನ ಕಾಲೇ ಪ್ರಾರ್ಥನಾ ಸಮರ್ಪಯಾಮಿ. ಧರ್ಮದೇವ ಪಾದಾರವಿಂದಕ್ಕೆ ಗೋವಿಂದಾನಿ ಗೋವಿಂದ. ಗೋವಿಂದ. ಧರ್ಮದೇವತಾಭ್ಯೋ ನಮಃ. ಪ್ರಾರ್ಥನಾ ಸಮರ್ಪಯಾಮಿ. ಪಾಡಿ ಆತೆಲ್ಲ ಪಾಡ್ಲಿ. ಧರ್ಮದೇವತಾಭ್ಯೋ ನಮಃ.